ສະຫວັດດີ ສຳບາຍດີ ມື້ນີ້ມາພົບກັບບ່າວມີ Channel ເດີທຸກຄົນເດີ. ມື້ນີ້ດຽວບ່າວມີຈະພາຍ່າງເບິ່ງສະຖານີວັດນາລີນະທຸກຄົນເນາະ. ສະອາດແຮງທຸກຄົນ. ອັນນີ້ຄືຂອງທຳຄວາມສະອາດຂອງພະນັກງານນະທຸກຄົນ. ເບິ່ງທຸກຄົນ ທຸກຄົນສັງເກດເບິ່ງພື້ນ ປ້າ ສະອາດແຮງເດ້ທຸກຄົນ. ຂ້າງລ່າງກໍຄືເປັນຖະໜົນເດີທຸກຄົນເດີ ຖະໜົນລາຍພະຍຸກສອງລະດັບເດີທຸກຄົນ. ຝົນຕົກກໍບໍ່ປຽກເນາະ. ລົດຫຼາຍແຮງ ປ້າ ແລ່ນຍາວໆຄືມຸດເດ້ທຸກຄົນ. ເບິ່ງ ໂອ້ຍ ຜູ້ເຫັນໄກໆພຸ້ນນະ ຄືບ່າວທອນນະ ບ່າວທອນຝັ່ງໂຂງເດີທຸກຄົນເດີ. ກ້ອງມີທຸກຈຸດເລີຍທຸກຄົນ. ທຸກຄົນສັງເກດນີ້ບໍ່? ອັນນີ້ເປັນເຫຼັກ ເປັນອາລູມີນຽມເດີທຸກຄົນ. ອັນນີ້ຄືອາລູມີນຽມເດີທຸກຄົນ. ດຽວເບິ່ງລົດທຸກຄົນ. ປ້າ ອາກາດຕອນນີ້ຝົນຊິຕົກທຸກຄົນ. ທາງເທິງກໍຄືທາງດ່ວນເດີທຸກຄົນເດີ. ທາງດ່ວນມຸ່ງໜ້າໄປສະໜາມບິນດອນເມືອງເນາະ. ດຽວບ່າວມີຈະພາໄປເບິ່ງວັດສະໝຽນນາລີເດີທຸກຄົນ ຂ້າງບົນເນາະ. ສະອາດທຸກຄົນ ມີຄົນງານເຂົາຖູຕະຫຼອດເວລາ. ເບິ່ງທຸກຄົນ ງາມນະ. ຕອນນີ້ບ່າວມີຢູ່ໃຕ້ສະພານລອຍນະທຸກຄົນ ໃຕ້ສະພານຍົກລະດັບເນາະ ສອງຊັ້ນພີ່ນ້ອງ. ໂອ້ຍ ກວ້າງແຮງທຸກຄົນ ໄດ້ປະມານ 5 ແມັດ ສະພານລອຍອັນນີ້ເນາະ. ອ້າວ ຄົນຫຼາຍ ລົດຫຼາຍທຸກຄົນມື້ນີ້ເນາະ ວັນຈັນ. ຄົນເບິ່ງ ລົດຫຼາຍແຮງ. ທຸກຄົນແນມເຫັນບໍ່? ທຸກຄົນເຫັນບໍ່? ກ້ອງມີທຸກຈຸດເລີຍເດ້ ຄວາມປອດໄພສູງຫັ້ນນະ. ສະພານນີ້ກະບໍ່ມີປູນເລີຍທຸກຄົນ ມີແຕ່ເຫຼັກ. ນີ້ເນາະທຸກຄົນເນາະ ເບິ່ງເສົາປູນທຸກຄົນ ເບິ່ງເສົາປູນ. ຄືແບບອະລັງການງານສ້າງນະທຸກຄົນ. ປະເທດບ້ານເມືອງເຂົາ ບໍ່ແມ່ນຊົມດອກ ມັນກະງາມອີ່ຫຼີແຫຼະທຸກຄົນ. ອັນນີ້ຄືຖະໜົນອັນນີ້ເດີທຸກຄົນ ບາງເຂນເດີ ມຸ່ງໜ້າໄປບາງເຂນ ແລ້ວກໍໄປດອນເມືອງເນາະທຸກຄົນເນາະ. ອັນນີ້ຄືສະກາຍວອກເດ້ທຸກຄົນ ຂອງວັດສະໝຽນ ສະຖານີວັດສະໝຽນລົດໄຟຟ້າ. ນີ້ທຸກຄົນ ຄົນຫຼາຍເດ້ ເອີຍ ລົດຫຼາຍເດ້ທຸກຄົນ. ໂອ້ ທຸກຄົນເຫັນບໍ່? ລົດໄຟຟ້າຢູ່ໃກ້ໆພຸ້ນນະ. ບໍ່ມີຫຍັງ ບໍ່ມີໝ່ອງຖ່າຍທຸກຄົນ ມື້ນີ້ກໍບໍ່ມີຈະມາຖ່າຍນີ້ໃຫ້ເບິ່ງນີ້ແຫຼະ. ກໍຝາກກົດໄລກົດແຊໃຫ້ແດ່ເດີທຸກຄົນ. ດຽວບ່າວມີຈະພາໄປເບິ່ງອີກຝັ່ງໜຶ່ງເນາະທຸກຄົນເນາະ ວ່າມັນຊິງາມສ່ຳໃດ. ອັນນີ້ຄືບັນໄດທີ່ບ່າວມີຂຶ້ນມາເນາະທຸກຄົນເນາະ ນີ້ເນາະ. ໃຜຂີ້ຄ້ານຍ່າງກະຂຶ້ນລິບໄດ້ເດີທຸກຄົນ ມັນມີລິບຢູ່. ອັນນີ້ທາງເຂົ້າສະຖານີເດີທຸກຄົນເດີ ນີ້ເນາະ ງາມແຮງທຸກຄົນ. ເບິ່ງບັນໄດນະທຸກຄົນ. ໂອ້ ທາງເທິງມີໄອ້ລົດໄຟຟ້າແລ່ນເດີທຸກຄົນ ແຕ່ຊັ້ນລ່າງມີລົດປົກກະຕິເຮົາແລ່ນເນາະ. ເຂົາຮຽກວ່າຈັກຊັ້ນວະເນີ້ຍ ສອງສາມຊັ້ນ ສາມຊັ້ນເດ້ພີ່ນ້ອງ ກວ້າງແຮງ. ດຽວບ່າວມີພາໄປເບິ່ງກ່ອນນະທຸກຄົນເນາະ. ໂອ້ ເຂົາສ້າງນີ້ ທຸກຄົນວ່າເຂົາສ້າງນີ້ມັນເຫິງສ່ຳໃດເນາະ ວ່າມັນຊິແລ້ວ. ອະລັງການຂະໜາດນີ້ ເຂົາວ່າ ໂອ້ ຫຼາຍປີແລ້ວທຸກຄົນ. ເຂົາໃຊ້ຈັກຄົນວະເນາະ ສ້າງນີ້ນະ ໜ້າຊິຫຼາຍຄົນຢູ່ທຸກຄົນ ເຂົາວ່າ. ອັນນີ້ຄືສະກາຍວອກ ເອີຍ ສະກາຍວອກ ໄອ້ວັດສະໝຽນນະທຸກຄົນ ວັດສະໝຽນນາລີ. ບ່າວມີກໍເພິ່ງໄດ້ມານີ້ແຫຼະ ມາອັບເດດໃຫ້ທຸກຄົນເບິ່ງເນາະ. ຄົນບໍ່ຄ່ອຍຫຼາຍພີ່ນ້ອງ ສະຖານີນີ້ຄົນໜ້ອຍ ຄົນກະ ທ່ານຜູ້ໂດຍສານຄະ ບໍລິສັດທະນາລັດ ມີຊ່ວງ ພັດທະນາສິນຊັບຈຳກັດ ໃຫ້ຄວາມອະນຸເຄາະຈັດບໍລິການລົດຮັບສົ່ງໄປ ເຫັນບໍ່ທຸກຄົນ ມັນແບບຄວາມປອດໄພສູງແມ ເບິ່ງ ອັນນີ້ມີແຕ່ເຫຼັກເດີທຸກຄົນ ມີແຕ່ເຫຼັກ ມີສະແຕນເລດ. ຄວາມສ້າງເຂົາ ໂດຍໃຫ້ບໍລິການທຸກ 30 ນາທີ ໃນວັນຈັນເຖິງວັນສຸກ ຕັ້ງແຕ່ເວລາ 6 ນາລິກາເຖິງ 19 ນາລິກາ. ຂອບຄຸນທີ່ໃຊ້ບໍລິການຄ່ະ. ກວ້າງທຸກຄົນ ແລ້ວກໍຍາວນຳເດ້ສະພານນີ້ ຂ້າມຖະໜົນໃຫຍ່ເນາະ. ວ່າຈັກແມັດວ່າບໍ່ຮູ້ຄືກັນນີ້ແຫຼະ ແຕ່ກວ້າງແຮງ. ດຽວບ່າວມີຈະພາໄປເບິ່ງຂ້າງໃນເດີທຸກຄົນເດີ ວ່າຂ້າງໃນມັນຊິງາມ ຫຼື ຫຼູຫຼາສ່ຳໃດເນາະ. ໄປ ດຽວບ່າວມີພາໄປເບິ່ງນຳກັນເລີຍທຸກຄົນ. ນີ້ທຸກຄົນ ກ້ອງມີທຸກຈຸດ ຝົນຟ້າກໍກຳລັງຊິຕົກເລີຍທຸກຄົນ. ໂອ້ ມືດຝົນເນາະ. ອັນນີ້ກໍເສົາປູນເພິ່ນທີ່ວ່າ ແຕ່ກ່ອນເພິ່ນຊິສ້າງລົດໄຟຟ້າມັ້ງທຸກຄົນ ແລ້ວເຂົາກໍເລີຍແບບ ມາຫຍັງບໍ່ຮູ້ຄືກັນແຫຼະ. ນີ້ເນາະທຸກຄົນເນາະ ຊິຮອດແລ້ວ ຊິຮອດແລ້ວຂ້າງໜ້ານີ້. ດຽວບ່າວມີຊິພາໄປເບິ່ງເນາະ. ນີ້ເນາະທຸກຄົນ ນີ້ທຸກຄົນ ນີ້ຄືຕູ້ດັບເພີງເນາະ ມີທຸກຈຸດເດ້ທຸກຄົນ ທາງຂຶ້ນທາງລົງ ນີ້ເຫັນບໍ່ ໄອ້ມັນໄຟໄໝ້ກະສະດວກສະບາຍ ມີແບບລາກແບບສາຍ ແລ້ວກະແບບຍົກເປັນອັນເນາະທຸກຄົນເນາະ. ນີ້ທຸກຄົນ ບ່າວມີໄດ້ມາຮອດໄອ້ ເບິ່ງທຸກຄົນ ຫຼາຍແຮງເດ້ ເຫັນບໍ່ ຖັງດັບເພີງ ມີທຸກຈຸດທຸກມຸມທຸກຄົນ. ນີ້ທຸກຄົນ ນັ້ນທຸກຄົນ ນັ້ນຄືວັດສະໝຽນເດີທຸກຄົນເດີ ວັດສະໝຽນຄືວັດໃຫຍ່ແຮງເດ້ທຸກຄົນ. ເອົາລະທຸກຄົນ ບັດນີ້ກະ ເອົາທຸກຄົນ ມື້ນີ້ກະມາພົບກັບ EP ເມື່ອກີ້ເນາະ ທີ່ບ່າວມີໄອ້ອັບເດດໃຫ້ເບິ່ງເມື່ອກີ້ເນາະ. ດຽວບ່າວມີຈະອັບເດດຂ້າງລ່າງໃຫ້ເບິ່ງເນາະທຸກຄົນເນາະ ວ່າຂ້າງລ່າງມັນຫຼູຫຼາສ່ຳໃດ. ອັນນີ້ຄືໄອ້ສະຖານີວັດສະໝຽນນະທຸກຄົນເດີ. ທາງເທິງເປັນທາງໄອ້ລົດໄຟເນາະ ຂ້າງລ່າງກໍເປັນທາງລົດຍ່າງ ວິ່ງປົກກະຕິເດີທຸກຄົນ. ລົດກະບໍ່ຄ່ອຍຫຼາຍປານໃດທຸກຄົນ. ດຽວບ່າວມີຊິພາເບິ່ງໄອ້ທໍ່ຫຍັງທຸກຄົນ ແດງໆ ຫັ້ນແມະ ຄືແບບອະລັງການແຮງແທ້. ອໍ ທຸກຄົນ ອັນນີ້ຫົວຈ່າຍນ້ຳເດ້ທຸກຄົນ. ເວລາເກີດໄຟໝອກໄຟໄໝ້ນີ້ ວ່າທຸກຄົນ ໃຫຍ່ແຮງເດ້. ນີ້ຄືຫົວຈ່າຍນ້ຳເດີທຸກຄົນ. ເບິ່ງເສົາເດີທຸກຄົນ ເຮັດຈັກມື້ວ່າແລ້ວນີ້. ອໍ ອະລັງການແຮງທຸກຄົນ. ເບິ່ງທຸກຄົນ ເທິງນີ້ກໍເປັນໝ່ອງລົດໄຟຟ້າແລ່ນເດີທຸກຄົນເດີ. ຊັ້ນລ່າງເຂົາກະເອົາໄວ້ລົດຍົນແລ່ນເນາະ. ຝົນຕົກກໍບໍ່ມີປຽກທຸກຄົນ. ຫຼູຫຼາແຮງຫຍັງວະ ຂະໜາດຖະໜົນຫົນທາງຍັງສ່ຳນີ້ເນາະ. ຖ້າເກີດເຂົ້າໄປໃນເມືອງແທ້ໆ ຄືຊິກວ້າງກວ່ານີ້ຢູ່ທຸກຄົນ. ເບິ່ງເສົາທຸກຄົນ ປ້າ ເສົາໜຶ່ງນີ້ໃຊ້ປູນຈັກສອບ ເຈົ້າວ່າເນາະ? 50-60 ສອບຢູ່ບໍ່ທຸກຄົນວ່ານີ້? ບໍ່ຢູ່ດອກສ່ຳນີ້ ເສົາໃຫຍ່ຂະໜາດນີ້. ຄືໃຫຍ່ແຮງທຸກຄົນ ເສົາໄຟ ເອີຍ ເສົາປູນເສົານີ້ເນາະ ໃຫຍ່ແຮງທຸກຄົນ. ເບິ່ງພື້ນກໍສະອາດເດ້ທຸກຄົນ ມັນມີເຈົ້າໜ້າທີ່ດູແລຄວາມສະອາດຕະຫຼອດເນາະ ທັງຂ້າງບົນຂ້າງລ່າງມີຕະຫຼອດ. ນີ້ເນາະທຸກຄົນ ອັນນີ້ຄືທາງເບິ່ງທາງເທິງທຸກຄົນ ປູນ. ເບິ່ງພຸ້ນນະ ດຽວບ່າວມີຊິພາໄປເບິ່ງຂ້າງໜ້າເນາະ. ຂ້າງໆ ຄືໄອ້ທາງລົດໄຟເດີທຸກຄົນເດີ. ມີທັງໄຟໃຕ້ດິນ ເອີຍ ມີທັງໄຟທຳມະດາ ແລ້ວກໍລົດໄຟລອຍຟ້າເນາະທຸກຄົນເນາະ. ນີ້ ອັນນີ້ຄືລົດໄຟໃຕ້ດິນເນາະທຸກຄົນເນາະ. ນີ້ ລາງມັນ ເຫັນລາງມັນບໍ່ທຸກຄົນ? ຕົ້ນໄມ້ນີ້ກໍມີທຸກຈຸດທຸກຄົນ. ອັນນັ້ນເມື່ອກີ້ສະພານທີ່ວ່າບ່າວມີຂຶ້ນໄປເມື່ອກີ້ເນາະທຸກຄົນເນາະ. ໄກແຮງເດ້ ເຫັນບໍ່ທຸກຄົນ? ເຂົາປ່ອຍໃຫ້ລົດຈອດເຕັມຢູ່ນີ້ເນາະ ລົດຈອດຈອດໄດ້ ບໍ່ໄດ້ຕາກແດດຕາກຝົນເນາະທຸກຄົນ. ທຸກຄົນສັງເກດບໍ່? ເຂົາຈະມີເວັ້ນໄລຍະໄວ້ເນາະທຸກຄົນເນາະ ເວັ້ນໄລຍະໄວ້ສຳລັບໃຫ້ລົດຈອດ. ເບິ່ງຄົນເສົາປູນບ້ານເຂົານີ້ ໂອ້ ໃຫຍ່ແຮງເນາະ ໃຫຍ່ຫຼາຍ. ຝັ່ງທາງນັ້ນກໍເປັນຖະໜົນໃຫຍ່ເດີທຸກຄົນເດີ. ອັນນີ້ເຂົາເອີ້ນວ່າຕົ້ນອີ່ຫຍັງວະ ຕົ້ນນີ້ ຕົ້ນໝາກກໍບໍ່ແມ່ນນະ ເຂົາວ່າ ອາດຊິບໍ່ແມ່ນຕົ້ນໝາກນະ ຕົ້ນໝາກວ່າເປັນຈັ່ງຊີ້. ຝົນກໍຊິຕົກທຸກຄົນ ເບິ່ງ ຝົນອາດຊິຕົກຢູ່ທຸກຄົນ ເຂົາວ່າ. ນີ້ໆ ທຸກຄົນ ວ່າຈ່າຍນ້ຳມີອີກແລ້ວ ມີເກືອບທຸກເສົາທຸກຄົນ ເສົາເວັ້ນເສົາ ວ່າຈ່າຍນ້ຳເນາະ. ເຫັນບໍ່ທຸກຄົນ ວ່າເກີດໄຟໝອກໄຟໄໝ້ເນາະ ລົດເພິ່ນກໍຈະມາເປີດເອົາວາວຢູ່ນີ້ເນາະ ວາວນ້ຳເນາະ. ອັນນີ້ຄືເສົາ ເອີຍ ມັນມີເສົາເວັ້ນເສົາທຸກຄົນ. ອັນນີ້ເຂົາກໍເຫັນບໍ່ ປະເທດບ້ານເມືອງເຂົາເຮັດໄວ້ໃຫ້ລົດຈອດເນາະ. ຂະໜາດຖະໜົນເດ້ທຸກຄົນ. ເທິງນີ້ກະ ເປັນລົດໄຟຟ້າແລ່ນເດີທຸກຄົນ. ດ້ານຂ້າງນີ້ກໍລົດໄຟຟ້າເດ້ນີ້ນະ ເລນລາງບໍ່ທຸກຄົນ. ໂອ້ ບັນຍາກາດຕອນນີ້ເຢັນທຸກຄົນ ຝົນກຳລັງຊິຕົກ. ບ່າວມີກຳລັງເລີກງານເນາະ ກໍເລີຍມາຖ່າຍວິດີໂອໄວ້ໃຫ້ FC ທຸກຄົນເບິ່ງຫັ້ນແຫຼະ. ອັນນີ້ທຸກຄົນວ່າເຂົາ ເສົາປູນນີ້ເຂົາສ້າງຈັກມື້ ຫຼື ຈັກເດືອນເຈົ້າວ່າ? ມັນຄືໃຫຍ່ຄັກໃຫຍ່ແນ່ແທ້ວະ. ອະລັງການແຮງທຸກຄົນ. ດຽວບ່າວມີຊິພາໄປເບິ່ງໄອ້ຂຶ້ນບັນໄດເລື່ອນນະທຸກຄົນ. ໄປກັນເລີຍທຸກຄົນ. ນີ້ທຸກຄົນສັງເກດບໍ່? ເຈົ້າໜ້າທີ່ມີແບບເກືອບທຸກຈຸດເລີຍພີ່ນ້ອງ ເພິ່ນດູແລຄວາມປອດໄພໃຫ້ເນາະ. ນີ້ທຸກຄົນ ແຜນທີ່ເນາະ ທຸກຄົນຈະໄປໃສກະເບິ່ງ ແຜນທີ່ມັນກໍມີໄວ້ໃຫ້ເດີທຸກຄົນເດີ. ຄລິບນີ້ບ່າວມີຊິຂໍປິດຄລິບເດີທຸກຄົນ. ພໍ ເບິ່ງທຸກຄົນ ໄປເບິ່ງຂ້າງໜ້າເນາະທຸກຄົນເນາະ. ຄືແບບ ທຸກຄົນເຫັນບໍ່? ໂອ້ ຍາວຄັກ ຍາວຂະໜາດທຸກຄົນ. ເບິ່ງຝັ່ງທີ່ບ່າວມີຍ່າງມາເມື່ອກີ້ເນາະ ທາງເທິງເປັນທາງລົດໄຟເດີທຸກຄົນເດີ. ຂ້າງລ່າງກໍເປັນລົດມໍໄຊປົກກະຕິແລ່ນເນາະ. ຢູ່ເທິງນີ້ເປັນທາງລົດໄຟ ຄືເຂົາເຮັດປະຢັດພື້ນທີ່ໄປອີກແບບເດ້ທຸກຄົນ. ຂ້າງລ່າງເປັນລົດຍົນ ຂ້າງເທິງເປັນລົດໄຟຟ້າເນາະ. ຖະໜົນຂ້າງລ່າງອະ ຖ້າເກີດຝົນຕົກກໍບໍ່ປຽກເດ້ບັດນີ້. ແມ່ນ ມັນມີສອງຊັ້ນເດີທຸກຄົນເດີ. ປະເທດບ້ານເມືອງຂອງເພິ່ນເນາະທຸກຄົນ ພັດທະນາໄປແບບປະເທດໃດກໍສູ້ບໍ່ໄດ້ອະ. ຂ້ອຍວ່າປະເທດໄທທີໜຶ່ງແຫຼະ ເອົ້າ ສຳລັບຂ້ອຍເດີທຸກຄົນເດີ. ສຳລັບຂ້ອຍນະ ປະເທດໄທນີ້ຄືວ່າທີໜຶ່ງໃນເອຊຽນແລ້ວວະ ທີ່ວ່າພັດທະນາເລື່ອງແບບຖະໜົນຫົນທາງຈັ່ງຊີ້ນະ. ທຸກຄົນກໍເບິ່ງເອົາ ເສົາ ຈະວ່າມັນໃຫຍ່ມັນສູງສ່ຳໃດເນາະ. ເຂົາໃສ່ປູນຈັກກະສອບວ່າ ຈັ່ງເຮັດແລ້ວສ່ຳນີ້. ເສົາບ້ານເສົາເຮືອນຂ້ອຍນາວ່າ ເສົານ້ອຍກວ່ານີ້ຫຼາຍເທົ່າເລີຍພີ່ນ້ອງ. ເບິ່ງທຸກຄົນ ຄົນສັງເກດບໍ່ນີ້ ວາວນ້ຳນີ້ແມ່ນມີເກືອບທຸກຈຸດ ເອົາໂລດ ຄວາມປອດໄພຂອງປະເທດເຂົາເນາະ. ນີ້ເຫັນບໍ່ທຸກຄົນ ມັນມີສາມຮູເດີທຸກຄົນ ນີ້ໜຶ່ງຮູເນາະ ສອງຮູ ສາມຮູທຸກຄົນ. ແລ້ວກໍມີອີກຈຸດຕົງນັ້ນອີກເນາະ ມີຫຼາຍຈຸດເດີທຸກຄົນ. ຫຼາຍຢູ່. ນີ້ອີກຈຸດໜຶ່ງທຸກຄົນ ໝ່ອງນີ້ມີສາມຈຸດເດີທຸກຄົນເດີ ໜຶ່ງ ສອງ ສາມ ກັບອັນນີ້ທຸກຄົນ. ອັນນີ້ອາດຈະເປັນແທ່ນປູນເນາະທຸກຄົນ ເປັນໂຮງໂມ້ປູນນີ້ແຫຼະ ຕາມບ່າວມີຮູ້ມານະ. ເບິ່ງທຸກຄົນ ເບິ່ງຖະໜົນຂ້າງບົນເດີ. ປໍ ເບິ່ງເສົາແຕ່ລະຕົ້ນທຸກຄົນ ໃຫຍ່ຄັກຫຍັງວະ. ດຽວບ່າວມີອອກມາຈາກໄອ້ນັ້ນເນາະທຸກຄົນ ໄອ້ຫຍັງເກາະ ສະຖານີລົດໄຟຟ້າຂອງວັດສະໝຽນນະເນາະ. ດຽວບ່າວມີຊິມາຖ່າຍໃຫ້ເບິ່ງໄອ້ທາງລົດໄຟຟ້າໃຕ້ດິນເນາະ ໄອ້ຢູ່ເທິງດິນເນາະທຸກຄົນເນາະ. ນີ້ ເຫັນບໍ່ທຸກຄົນ ມັນຢູ່ຂ້າງກັນເລີຍ ເຫັນບໍ່? ອັນນີ້ຄືເສົາເກົ່າ ເພິ່ນເຮັດໄວ້ ຫຼື ເຮັດຜິດ ຫຼື ຈັ່ງໃດບໍ່ຮູ້ແຫຼະທຸກຄົນ. ເບິ່ງ ໃຜຮູ້ກໍ ຝາກຄອມເມັນ ຝາກບອກໃນຄລິບແດ່ເດີທຸກຄົນເດີ. ສຳລັບຄລິບນີ້ ບ່າວມີຈະຂໍປິດຄລິບພຽງສ່ຳນີ້ເດີທຸກຄົນ. ຄລິບມາພໍ້ກັບບ່າວມີໃໝ່ເດີ ໃນຄລິບໜ້າເດີທຸກຄົນເດີ. ສະຫວັດດີຄັບ ສະບາຍດີ FC ທຸກຄົນ ບາຍບາຍຄັບ.